ሰላመትና ትብጽሐኩም፣ እት ረአይ መቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም ግልኩም። ቀደሙ ላኪን ሐብሬ ብና፣ ሐብሬ እብ ሰበት አግቡይ ዐየዶት በዓል ጥምቀት ምን ቅዱስ ሲኖዶት ቤስክታን ኦርቶዶክሳይት ተዋህዶ ኤረትርያ ለሀለ ሐብሬ ቱ። ፈጅር አተሉት 19 ጃንወሪ ለልትዓየድ በዓል ጥምቀት ምስል ለሀለ ሽሩጣት መዳፈዐት ኮሮና ቫይረስ ለልምድት እብ መሻረከት አላፍ ሙእምኒን ገብእ ለዐለት ዓደት ዐየዶት፣ እብ መሻረከት ብጹኣን ጳጳሳት አንፋር ቅዱስ ሲኖዶስ ሌጣ ዲብ ሐረት ሜዳን ሄለል ሰብተምበር ዲብ ሀላ ማይ ጥምቀት እግል ትግባእ ቅሩር ሰበት ሀላ፣ ምዋጥኒን ዲብ አብያቶም እንደ ገብአው፣ ለምን ሰዓት 7 አስክ ሰዓት 9 ምን ገጽ ፈጅር ለትገብእ ዓደት እብ ኤሪ ቲቪ ወክርን ገቢል ሙባሽር እግል ልታብዕዋ ነሐብር። በዓል በኪት ቅዱስ ሲኖዶስ ቤት ክስታን ኦርቶዶክሳይት ተዋህዶ ኤረትርያ። አዜ አክባር እሰልፍ ላኪን አርእስ ለአክባር። ውዛረት ርዝቅ በሐር እግል አንሳት ሰዳየት ትወዴ። እት ሙዴርየት ምግብ ደንካልያ ፈዛዐት ዓፍየት ክም ዐቤት ትሸርሐ። ዲብ መዲነት ግንዳዕ 188 አልፍ ናቅፋ ሰዳይት ልማት ገብአት። ቻይና እት ረአስ እዳረት ሆንግ ኮንግ መንዕ ክምሰል ትቀርር ተሐዝር። ጥያራት አሜሪካ ዲብ ጀው ምግባይ ምፍጋር ጸሓይ ክም ኢዐሎያ ተአክድ። አውስትራልያ እብ ሰበብ ኮሮና ለትባእ ሕዱዳ እግል ትፍተሕ ቱ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ፈርዕ ውዛረት ርዝቅ በሐር አቅሊም ግብለት በሐር ቀያሕ፣ ዲብ ግንራሪብ በሐር ለነብረ አንሳት ዒን እቅትሳድ ናየን እግል ልዕቤ ሰዳይት ማል፣ አላት ወተእሂል ወዳ። እሊ ለከስስ ተቅሪር ብና፣ ተፋሲሉ ሄነ ምን መሐመድ እድሪስ መሐመድ። ፈርዕ ውዛረት ርዝቅ በሐር አቅሊም ግብለት በሐር ቀያሕ፣ ዲብ ግንራሪብ በሐር ናይላ ናብራ አንሳት ዒን እቅትሳድ እግል ልርከባ ሰዳይት ማል፣ አላት ወተእሂል ወዳ። ዲበ ፈሬዕ መስኡል ውሕደት ሰልፈት ወተዓውን ሻብ እብራሂም ሳልሕ እግል እሪና ዲበ ሀበያ ሐብሬ፣ ስካን ግንራሪብ በሐር እብ ዓመት አንሳት ለረፍዓህን ዓኢላት ህዬ፣ እብ ፍንቲት አተላላይ እበ ቡ አግቡይ መትነፈዐት አርዛቅ በሐር ክምሰል ገብአ እግል ልግባእ፣ ምን አግደ ስታት ናይላ ውዛረት ክምሰልቱ እንደ ሸርሐ፣ እብ መሓብር ተዓውን መትከምካም፣ ተእሂል፣ አስነዮት ወሽቅየት ሸግዒ፣ አብካት ሽቅል ወአዝበዮት ከሊቅ፣ እተ ክምሰልሁመ ናይ አላት ወማል ሰዳይት ሂበት ገሌ ምነ እተየን እግል ልዕቤ ለልሰርገል በራምጅ ክምሰልቱ አትአመራ። እት ጢዖ፣ ዕዲ ወባርዐሶሌ ለህለያ 54 አንሳት፣ እተይ እቅትሳድ ለረክበ ምኑ በክት ሽቁል እግል ለህሌ ለአመመ ተእሂል አስነዮት ወሽቅየት ሸግዒ ጀለቦት ዓሰ ክም ተህየበ እንደ ሐበረ ሻብ እብራሂም፣ እግል ዳፍዖት ገሽለት ኮሮና ቫይረስ ለፈግረ ሽሩጣት፣ ለአንሳት እበ ነስአያሁ ተእሂል እግል ኢልሽቀያ ለከልቀዩ መታክል እግል ለቅለል፣ ክል ምነን ከ6000 ናቅፋ ሰዳይት ማል ክምሰል ገብአ እግለን አብርሃ። ህቱ እንደ አትላ፣ ዲበ አንሳት እብ ብዝሐ ለሸቅየ እቱ ጀለቦት ዓሰ ናሽፍ አው ወዚፍ ለለአዳምዕ ሽቁል እግል ልሰርገል ወእተየን እግል ልዕቤ፣ እብ መሓብር እንደ ትከምከመያ ናይ ምህነት ወአላት ሰዳይት ሂበት ወመትነፈዐት ሰልፈት እግል ልግበአ፣ ምነ ልሰርገል ለሀላ በራምጅ ክምሰልቱ ሸርሐ። መጀልበት ዓሰ እግል አከዶት ደማነት ነብራ ወቅዘ ለባ ሙነት ዲባ ገብእ ጅህድ ዶር ዐቢ እግል ልቀድሞ ልትከደም ክምሰል ሀላ እንደ ሸርሐ ሻብ እብራሂም፣ ምን ናይ አግቡይ ለመድ እንዴ ፈግረው፣ ዲብ ጀለቦት ዓሰ ጥዉር እግል ልትዐደው ለሰዴ ተእሂል ወሰዳይት አላት እባ ትቀደረት ገበይ እግል ለአተላሌ ክምሰልቱ ሐበረ። እት አቅሊም ግብለት በሐር ቀያሕ 17 ዲብ ጀለቦት ዓሰ ጥሉል፣ 15 ህዬ ዲበ ዓሰ ናሽፍ ለሸቁ መሓብር ተዓውን፣ እተ ክምሰልሁመ ክልኤ ናይ አገር ሙጀልበት ዓሰ መሓብር ክምሰል ህለው ፈሬዕ ውዛረት ርዝቅ በሐር ለአፍህም። እት ምዴርየት ምግብ ደንካልያ እበ ገብአት ፋዝዖት መትነፈዐት ስካን ዲብ መአሰሳት ዓፍየት ክምሰል ዐበ ትሸርሐ። መስኡል መአሰሳት ዓፍየት ዲባ ሙዴርየት ነርስ ዐብዱ ሳልሕ እግል ኤሪና እተ ሀበያ ሐብሬ፣ እግል አድመኖት ዓፍየት ዐመሲ ወዓሉቅ እባ ትሰርገለ ወራታት እትለ ሰነት እለ፣ ረዓዮት ቀደም ወግረ ወሊድ እብ 2 ምእታይት፣ ክዳማት ወሊድ ህዬ እብ 5 ምእታይት ክም ወሰከ እንዴ ሐበረ፣ ዲባ መጽእ ወክድ እታ ትወቀለት ደረጀት እግል ልብጻሕ ልትከደም ክምሰል ሀለ ሐበረ። እት መአሰሳት ዓፍየት ምና መአሰሳት ዓፍየት ራይማት ዲባ ህለያ ደገጊት እት ልትሐርኮ እግል አጀኒት ፍድኢት ንዝምት ክም ልትሀየብ እንደ ሐበራ ነርስ ዐብዱ፣ ፍድኢት 89 ምእታይት ባጽሐት ክም ህሌት፣ ብዝሔ ለፈሐስ እብ ምራዶም ለወዱ ምስል ናይ ሰነት 2013 ዲብ ልትረኤ እብ 40 ምእታይት ክምሰል ዐባ፣ ሐማይም ስከሪ፣ ደቅጥ ደም ወአዝመት ለወድወ መታብዓት ዲባ ኢለዐዴ ሕማማት እስቡቁ ምነ ሀለ ፈህም ለልትበገስ ክምሰልቱም አከደ። ነርስ ዐብዱ እብ ተውሳክ፣ ዲብ ኩለን መአሰሳት ዓፍየት ምን እንደ ሐመምከ መትሳራይ፣ ምን ቀደምከ መትነጃይ ዝያድ ፍገሪት ክም ቡ ወመሓደራት ክምሰል ልትሀየብ፣ ምን እሊ ለትበገሰት መሻረከት ሸዐብ ዲብ ወራታት ዓፍየት ዐባይ ክምሰልታ እንደ ሐበረ፣ መዓያ ለትመረሐ ነዳፈት ሕበር እግል ተህሌ እባ ገብአ አትፋዝዖ 76 ምእታይት ምን ደገጊት ለሙዴርየት ነዳፈት ድዋር ክም ወድየ፣ 70 ምእታይት ህዬ ምን ስካን መትነፈዐት ምስትረሓት ክምሰልቶም ተአመረ። እት ሙዴርየት ምግብ ደንካልያ ሐቴ እስብዳልየት መዓያ ወክልኤ ዕያደት ሀለያ። እት መዲነት ግንዳዕ እብ ሰበብ ሽሩጣት መዳፈዓት ኮሮና ቫይረስ እግላ ትገደዐው ጀሀት 188 አልፍ ነቅፋ ሰዳይት ማል ገብአት። ለተህየበ ማል እብ እዳራት ደዋይሕ ወመዓያ እግላ ትሌለያ 376 ዓይላት ጉዱዓት ክምሰል ትካፈላ እንደ ሐበረ ሙዲር ሙዴርየት ግንዳዕ አሰይድ ዑመር የሕየ ሓጅ፣ እበ ገብአ ውዳይ ስን ሐምዴሁ ቀደመ። እሊ ክእነ ዲብ እንቱ ሄኒ፣ እብ መሰምስ ሽሩጣት መዳፈዓት ኮሮና ቫይረስ ዲብ ዐውል ሓጃት እስትህላክ ዐውል ለወሰከያ 114 መአሰሳት ሃይበት ክዳማት ቅራመት ማል ገብአት እተን። መስኡል ንዛም ወቃኑን መዲነት ግንዳዕ አሰይድ መሐመድ አማን ስዒድ ዲብ ሀበያ ሐብሬ፣ ሰብ መአሰሳት ለፈግረ ሽሩጣት እግል ለሐሽሞ መዓውነት ስካን እግል ቲዚድ ትላካ። እግል ረዘቆት ሰንዱቅ መዳፈዐት ኮቪድ 19 እት ዐድ ወካርጅ ለነብሮ ምዋጥኒን ወመአሰሳት ለአንበተው ተበሩዓት እንደ አተላለው፣ እትለ አያም ዝያድ 120 አልፍ ናቅፋ ክምሰል ተህየባ ውዛረት ዓፍየት ሐበረት። እብ አሳስ እሊ፣ ማሕበር ምስኩናም ምሕርበት ሐርብ ኤረትርያ 66,639 ናቅፋ፣ ሸቃላ ሸሪከት እማነት አቅሊም ዐንሰበ 28,703 ናቅፋ፣ ሸቃላ ረውዳት አባሻውል 11,462 ናቅፋ፣ ማሕበር ተዓውን ስምረት 50,000 ናቅፋ፣ ማሕበር ተዓውን ጋብር ውላድ ዐዲ ላምዛ ስካን አስመራ 2,000 ናቅፋ፣ ማሕበር ተዓውን ቅዱስ ሚካኤል ውላድ ገሽናሽም ስካን አስመራ ህዬ 2,000 ናቅፋ ዲብ ሕሳብ ሰንዱቅ መዳፈዐት ኮቪድ 19 አተው። እምበል እሊ ማሕበር ተዓውን መድሃኔ አለም ውላድ ተማጅላ ስካን አስመረ 1,500 ናቅፋ፣ መአሰሰት ዝቤ አግዳድ ወአዝራር ሀብተማርያም ገብረእግዚኣብሄር 1,000 ናቅፋ፣ ባር አለም መብራህቱ 1,000 ናቅፋ፣ ድካን ተስፋጽዮን በረኸት 1,000 ናቅፋ፣ መኽዘን ኤሌክትሮኒክስ ሐዳስ ስዒድ 1,000 ናቅፋ፣ መአሰሰት መድህን ወልዱ 1,000 ናቅፋ፣ ድካን ልባስ ህይወት ገብረስላሴ 1,000 ናቅፋ ትበረዐው። ሓይሳም መተቅብለትና ሐቆለ መትዓደይቴ አኽባር ካርጅ። ሕኩመት ቻይና ዲብ ቀድየት ጀዚረት ታይዋን እግል እዳረት ሆንግ ኮንግ እዴሆም ለአተው ሰብ ሰልጠት መንዕ እግል ትቀርር ክምሰልቱ አተመረት። በዐል ንሳል ውዛረት ካርጅየት ቻይና እት አሜሪካ እት ረአስ ውቁላም ሰብ ሰልጠት አንፋር ምጅልስ ወአንፋር ምን ሕኩመት በራ ላተን ተናዚም ወምስሎም ዕላቀት ለቦም መንዕ ክም ልትቀረር ሐበረት። እት ደንጎባ ሳምን ናይ ሰነት 2020፣ አሜሪካ እብ ቀድየት እዳረት ሆንግ ኮንግ ብዝሓም ሀይአት ቻይና ሐቆላ መንዐት፣ ሕኩመት ቻይና ምስላ ለልትመጣወር በሊስ ክምሰል ተህይብ እቱ ሻርሐት ዐለት። ቻይና ቀደም እለ አሜሪካ እግል ጀዚረት ታይዋን ዲባ ወዴቱ ዝበ አስለሐት እደ ዲበ ዐለት እግለን ሸሪከት መንዕ ክምሰል ቀረረት ልትፈቀድ። ቀድየት ጀዚረት ታይዋን እለን ክልኤ ለዐበ እቅትሳድ ዐለምና ለመልካ ድወል ምና ለልትበአሰ እቱ ለሀላ ቀድያት ዝያድ ሕሳስ ክምሰልቱ ለበዐል ንሳል ውዛረት ካርጅየት ቻይና ዲባ ሸርሕ ናየ አፍሀመት። መክተብ ድፋዕ አሜሪካ ማለ 17 ጃንዌሪ አስለሐት ነወዊ እግል ልዳሌ እተን ለቀድር ጥያራት ዘብጥ ዲብ ጀው ምግባይ ምፍጋር ጸሓይ ክም ዖለያ ለአፍግረቱ ሸርሕ ኢራን ሰቀቱ። ፔንታጎን ዲባ ሸርሕ ናዩ ለሐደስ መቅደረት ድፋዕ አሜሪካ እግል አርአዮት ለገብአ ክምሰልቱ ሐበረ። ውዛረት ካርጅየት ኢራን ዲባ አፍገረቱ ሸርሕ፣ ለእብ አሜሪካ ልትነሰአት ምስዳር እግል አትፋራህ ኢራን ለአመመት ለኢተአትሐዘ ምስዳር ቀዋቃል ሰብብ ክምሰልታ እንደ ሸርሐት ሳቀቱ ህሌት። እዳረት ርኢስ ትራምፕ ዲብ ደንጎባ ናይ ሰነት 2020፣ ኢራን ዲብ ምግባይ ምፍጋር ጸሓይ ተሀለ መዓስከራት ወመሳልሓ ህጁም እግል ቲደ ትዳሌ ክምሰል ህሌት ለለሐብር ተቃሪር ክም ሀላ እንደ ዘክረት፣ ለምስዳር ሐቆ ትነሰአት፣ ዲብ ረአስ ኢራን ህጁም እግል ቲዴ ክምሰል ቱ ሕዝርት ዐለት። እብሊ ህዬ መትዐካራር ክልኤ ለደውለት ገበይ ብዕደት እግል ልጽበጥ ክም ቀድር ለባካት ምን ቅሩብ ለደሉ መሐልሊን ለሐብሮ። ሕኩመት አውስትራልያ እብ ሰበብ ገሽለት ኮሮና ቫይረስ ለትደበአ እድንያይ ሕዱዳ እትለ ሰነት እግል ትፍትሖ ክምሰል ኢትቀድር ሐበረት። እተ ዐድ ፍድኢት ኮሮና ቫይረስ ትትሀየብ ምንመ ሀሌት፣ ፍገሪታ አክል ሕድ አስክ ትትአከድ ምን ወአስክ አውስትራልያ ወብዕዳት ድወል ቅሩር ለሀላ ናይ ሐረከት መንዕ ዲብ ሰነት 2021 እግል ለአተላሌ ክምሰል ቀድር ለሕኩመት እብ ተውሳክ አትአመረት። አውስትራልያ እግል ራቀቦት ለቫይረስ ለትነፈዐት እቡ መኔዕ ሐረከት እቅትሳድ ወእጅትማዕየት ለብእቱ ምስዳራት ትሩድ ፍገሪት ክምሰል ትረከበት ምኑ ትሸሬሕ። ዲብ ዐድ ሐድ 29,000 እበ ቫይረስ ክምሰል ትጸበጠው ወዝያድ 900 ክም ሞተው ተቃሪር ዓፍየት ለሐብር። ምን ትትረአ ሰነት እዱርት ለህሌት ገሽለት ኮሮና ቫይረስ እብ ደረጀት ዐለም ዝያድ 95.4 ሚልዮን ነፈር ጸብጠት ህሌት፣ ዝያድ 2 ሚልዮን ሄነ እፍኔት ህሌት። ሓይሳም መተቅብለትና አክባር ዲብላ ተአምር ሀላ።